စံးလူကၤ အဆၢဒိၣ် 4 အဆၢဖိ 30 လၢ ထီၣ်အဆၢလၢ 37 လီၤ. အဝ့ၢ်ဒၣ်လ့လၢဝ့ၢ်လၢဒိကပၤနအၣ် လၢခၣ်ကၤလလံၤအဖၢတၢ် သီၣ်ထၢၣ်သၣ်ထၢၣ်အဝ့ၢ်က့ၤ လၢမးသံးအန့ၣ်လီၤ. ပၢ်လၢဖးနီၣ် ထီၣ်မံၤထီၣ်မၤဝ့ၢ်လၢ အသီၣ်စၢၣ်သၣ်စၢၣ်အဂၤလီၤ. အဂၤဘိယီၤ အလုၢ်အီၤလၢအဆီအမါလီၤ. လၢသရိာ်ဖၢနီၣ် ပၢ်လၢစနၢ်ဆံးစၢ်အီၤလၢအလီၢ် အဝ့ၢ်လဂၤတၢ် ကိၣ်ၡၣ်ထၣ်စၢၣ်လၢအလုၢ်သီၣ်ဖးဒိၣ်တၢ်စ့ၢ်ဝ့ၢ်, အၤလါ ပနၤစရ့းဖိယ့ၣ်ၡူးဧၢ, စဘၣ်ဆဲးလိာ်ပသးလၢနၤ မွဲစနီၣ်လၢမ့ၢ်လဲၣ်. မွဲနဂၤမၤဂၤဂီၤဘၣ်စ့ၢ်ဧါ. နဝ့ၢ်ဒၣ်ယီၤနမွဲပၢ်လၢလဂၤလဲၣ်နီၣ် ယသ့ၣ်ယၤ, နမွဲယွၤအစစ့ဃံလဂၤနီၣ်လီၤ. ယ့ၣ်ၡူးအၢၣ်လၢအဝ့ၢ်တၢ် စ့ၢ်ဝ့ၢ် အီၤလၢမၤပ့ၤ ဆဲးထၢၣ်ခွဲးလၢပၢ်လဂၤနီၣ်အလီၢ်စ့ၢ်, စနၢ်ထၢၣ်ဆံးဝ့ၢ် လၢစသးကျါတၢ် လၢမၤစၢ်ဘၣ်ဝ့ၢ်နီၣ် ဆဲးထၢၣ်ခွဲးလၢအလီၢ်လီၤ. ပထီၣ်အလိာ်ထီၣ်မံၤထီၣ်မၤဝ့ၢ်တၢ် ချဲလိာ်အသးစ့ၢ်ဝ့ၢ်, စယီၤမွဲစချဲဘူးသ့ၣ်လဲၣ်. အဂၤဘိယီၤ မွဲအမၤလိာ်စနၢ်ဆံးစၢ် လၢအသိးအသဲး ဒဲအဆီအမါတၢ် အဝ့ၢ်ဒ်ဆဲးထၢၣ်ခွဲးဝ့ၢ်လီၤ. ထီၣ်နီၣ်လၢပၢၤ အဂၤအကၠီ ဂၢၢ်ထၢၣ်သးလၢလၢ ခၣ်ထၢခၣ်ယၤ ကိးစီၣ်ဒ့ၣ်လီၤ. စအယီၤ မွဲကစၢ်ခရံာ်အစသးထိၣ်အပရၢလီၤ.